ଆଲ୍ଲା, ଇଲା ହୁନ୍ କାଟା କାଟା ଡାକଲା, ସେନେ কোনো କାମ আছে? ନାଇଁ ଆଜ୍ଞା, ସବୁ ଗାଁ ଲୋକ ତ ନାଚ ଶିଖବାର୍ ଅଛି, ନାଚ ଶିଖବେ, ତାମପନ୍ ଶିଖବାର୍ ଅଛି ବୋଲୁଛେ। ନାଚ ଶିଖବାର୍ କାଜ ପନ୍ ତ ସହଜ ନୁହେଁ ନା ପିଲା ହୁନ୍, ପଇସା ପତର ପନ୍ ଲାଗ୍ସି, କେନ୍ତା କରିବା ତାହେଲେ ଏଇଟା? ନାଇଁ ଆଜ୍ଞା, ପଇସା କା ଟେନସନ ନାଇଁ, ଆମେ ଅଛୁ, ଆମେ ଅଛୁ। ଏଇ ତମେ ଯା କରବାର ଅଛି କର, ଆର୍ କାଇ ବୋଲବେ ତମେ? ତମର ତ ଯାର ମନ ଅଛି, ନାଚ ଶିଖବାର ମନ ଅଛି, ଶିଖା। କୋନ୍ ଗୁରୁକୁ ଡାକୁଆ ସାଲା ଏଇଟା ବାବା? ଶିଖବୁ ବୋଲଲେ କୋନ୍ ନାଇଁ, ମ୍ୟାନେଜର ଫ୍ୟାନେଜର ରବାର, ଲାଇଟ୍ ଫାଇଟ୍, ମାଇକ୍ ସେଟ୍, ସବୁ କାଇ ତ ଦେଖବା କାଜେ। ବୋଲ କୋନଟା ଚୋରି ହେଲା, ଏଇଟା ତମେ ଦାୟିତ୍ୱ ନା ନିଆସ। ଗୋଟେ କାଇ ତ ମ୍ୟାନେଜର ଗୋଟେ ଦରକାର। କାକେ ବନବାସ ତମେ ବୁଝାବେ। ନାଇଁ, ନାଇଁ ଆଜ୍ଞା, ଆମର ଲଲିତ ଶିଖବେ। ଓଇ ଲଲିତକେ ଫୋନ କରା ତେବେ, ଇକଟା ଆସୁଛନେ, ଲୋକ କଟା ରୁଣ୍ଡିର। ପାଛେ ମୁଇଁ ନୁହେଁ ବୋଲସି, ଯା, ସାଙ୍ଗା ଯା, ଫୋନ କରା। ହ୍ୟାଲୋ ଲଲିତ, କୋନ କଟା ଆছিস? ଆମ ଏ ପିଲାମାନେ ରୁଣ୍ଡଲା ନାଚ ଶିଖବା କାଜେ, ଜବରେ ଅଲପ ଆଏ। ହଁ, ଆଉ ମ୍ୟାନେଜର ବନବା ତୁମ ତୋକେ। ଚାକାତ ଫୋନ କର ରେ, ରହ। ଚାଲ, ଏବାର ନାଚ ଶିଖବା, ଦେଖବା ତୁମେ କଣ ଖାଇଲେ। ଇଦା, ଇଦା। ହଁ, ଜୁହାର, ଜୁହାର, ଜୁହାର। ହଁ, ଜୁହାର, ଜୁହାର, ହେଲା ସବୁ। ଜୁହାର। ନାଚ ଶିଖୁଆ ଆପଣ କାଏ? ଓଇ, ଏଇଟା କା ତ ଫୋନ କର ରେ, ଏଇ ପିଲାମାନେ ତ ନାଚ ଶିଖବୁ ବୋଲେ। ତାରି ତ କେଚି ବାଚି ଦେଲା ହାତ ମ୍ୟାନେଜର କାଜେ। ଓଇ, ଗୁରୁ ଗୁରା ସେଟିଂ କର। ଓଇ, ମୁଇଁ ନାଇଁ ବେ, ତମର ମନ କାଜେ ତମେ କର, ମୁଇଁ ନାଚ ନା ଶିଖି, ତମେ ଶିଖବାସ କି ନାଇଁ? ଆଲ ତମେ କୋନ ଗୁରୁ ଡାକୁଆ? ଆଲ ବାବା। କୋନ ଗୁରୁ ଡାକୁଆ? ଦାମୁ ଗୁରୁ ଡାକୁଆସ କି ଭୁବନ ଗୁରୁ ଡାକୁଆସ? ନାଇଁ ସାର୍। ତୁମି ଦାମୁ ଗୁରୁ ପାମୁ ଗୁରୁ ନା ଡାକା, ଆମର ଇ ବାଟ, ଆମର ସାଇଡ୍ ଗୋଟେ ନୂଆ ଗୁରୁ ବାହାରଲା ଅଛେ। ଏ ଗୁରୁ ବଢ଼ିଆ ଗାଏସି, ମସ୍ତ ଶିଖେଇସି, ଡ୍ୟାନ୍ସ ଫ୍ୟାନ୍ସ ସବୁ ଦେଖେଇସି। ଏ ଗୁରୁ ହେଲା ପ୍ରସନ୍ନ ଗୁରୁ। ଆଇସି, ଏ ଫୋନ କରଲେ ମିଶା ଆଇସି, ଶିଖେଇସି ନା ତମକେ। ମୁଇଁ ତାକେ ଡାକି ଦେବି ହେଲା। ଆଇସି, ଫୋନ କରିଦେ ସାର୍। ଫୋନ କରିଦେବି ନା। ନମ୍ବର ଲେଖ। 7700। 7700। ମୁଣ୍ଡି ଗଡ଼ି ପଡ଼। ଇଟା ଗୋଟେ କେନ୍ତା ନମ୍ବର ହେ ନା? ଗୁରୁର ନମ୍ବର ତ ଏନ୍ତି ହେ ନା। କେତନା ଲାଗଲା, ଲାଗଲା, ଲାଗଲା। ହ୍ୟାଲୋ ଗୁରୁ, ଜୁହାର। ଦେ ପିଲାମନ, ଏତେ ଆମେ ନନ୍ଦପୁର ଆଲ କହିବୁ ଆଛେ। ପିଲାମନ ଗୋଟେ ନାଚ ଶିଖବା କାଜେ ହେଲା ତ ଫୋନ କରିଦେସ ବୋଲେ, ଏଇଟା ଲାଗି ଆମେ ପିଲାମନ ସାଙ୍ଗେ କଥା। ହାଇ ଲଲିତ ଭାଇ ନାକତେସ। ମତେ ଦିଅ। ହଁ, ହ୍ୟାଲୋ, ପ୍ରସନ୍ନ ଗୁରୁ। ଏଠି ଆମର ନନ୍ଦପୁରା ଗାଁ ଗୋଟେ ଫିଲ୍ମ ନାଟ ଶିଖବେ ପୁଣି। ସେଟା ପାଇଁ ମତେ କହିଲେ, ମସ୍ତ ନାଟ ଶିଖବେ, ତମେ ଶିଖେଇବ, ତମେ ଟିକେ ଜଲ୍ଦି ଆସ ଗୁରୁ, ଏଠି ବିଚାର ପିଚାର କରବାର ଅଛି ତ ସେଟା ପାଇଁ। ହଇ, ଆସ ତେବେ, ରଖୁଛି। ବାବୁ ମନ, ନାଟ ଶିଖବାସ ତ ସମାନ ଭାବରେ ସମାନ ଶିଖବାସ। ପାଛେ ଦେଖା, ଗୋଟ ଗାଁ ଶିଖାଇଲେ ନା ଶିଖତେ ରହଲେ, ଅଣ୍ଡା ମାଣ୍ଡି ଗଲା ଜାନବାସ। ପାତ ତମେ ଏଟା ମୋର ଉପରେ ନା ଛାଡ଼ି ଦେବାସ। ହଏ। ଟିକିନା ନାଚା ନାଚି କରବାସ, କମେଡି ଫମେଡି ଟିକିନା କରବାସ। ତମେ ଜନ୍ ଗୁରୁ ପସନ୍ଦ ହେଲା, ଗୁରୁ ତ ଡାକିଦେଲୁ। ହଁ, ଡାକିଦେଲୁ, ଗୁରୁ, ଗୁରୁ ଡାକିଦେଲୁ। ଆମର କାଲି ତମେ ହଁ, ତମେ ଯେନ୍ତି କର, ଆମେ ରାଜି ହେଲୁ ତ ହେଲା। ହଁ, ହେଲା। ତମେ ଯେନ୍ତି କର ଠିକ ବୋଲା, ଠିକ। ଏବେ ଗୁରୁ ମନ ଆଇବା। ଟିକିନା ଶିଖିଲେ ଠିକ ବୁଲସି ତମର ନାଟ ମାନେ। ଗୁରୁ ମନ ଆଇଲା ଏଟେ ସି ନାଟ। ଆମେ ତ ନା ଜାନବାର, ଗୁରୁ ଆଇଲା ବୋଲ ତ ସାଙ୍ଗ ଶିବେ, ଆଇନା ଶିଖେବୁ। ହଁ, ତ ମୁଇଁ ଗୁରୁକ ସାଙ୍ଗେ ଦେବି, ଠିକ ପୁରା ନାଟ ଆରୁ। ହାଲ ନା ଜିପ୍ତା ନା, ମୋକେ କାମ ଆଛେ। ଯା ତେବ ନା। ହେ ଜିପ୍ତା ତେବ ନା, ସେ ଗୁରୁ ଆଇଲା ବୋଲ ଫୋନ କରା ମୋକେ। ମୁଇଁ ତ ଫୋନ କରବେ। ଜିପ୍ତା ତେବେ। ଗୁରୁ ମନ, ଗୁରୁ ମନ ବନାଇବା, ଓଡ଼ା ଗୁରୁ ଇଗର ଗାଡ଼ି ପନ୍ ନାଇଁ, ସାଇକେଲ ଆନଲା, ତାର ଡ୍ରାଇଭର ସାଇକେଲ ନାଇଁ, ରଙ୍ଗାଇ ଟାଣୁଛି, କେନ୍ତା ଗୁରୁ ଏ? ନମସ୍କାର, ନମସ୍କାର ଗୁରୁ, ନମସ୍କାର। ନମସ୍କାର ଗୁରୁ, ନମସ୍କାର। ଆଲ ବସା ଗୁରୁ, ଆସା ଗୁରୁ, ବସା, ବସା ଗୁରୁ, ବସା, ବସା। ଗୁରୁ, ମୋତି ମନା କରି ଦିଆ। ଗୁରୁ, ବସା ଗୁରୁ, ଗୁରୁ। ଗୁରୁ, ନାଟ ଗୋଟେ ଶିଖାଇବା ଗୁରୁ, ଆର୍ ତମେ ଶିଖବା ଦେଖ, କେନ୍ତା ନାଟ ଶିଖୁବା ତାହେଲେ? ଗାଁର ଲୋକ ତ ଜାନବାର ଅଛେ, ଫିଲ୍ମ ଶିଖବେ କି କାଇଁ ତ ରାମାୟଣ ଶିଖବେ ବୋଲବେ। ରାମାୟଣ ପସନ୍ଦ ନା କରେ, ଫିଲ୍ମ ଶିଖବୁ ବୋଲବା। ଫିଲ୍ମ ଶିଖବେ? ହଁ। ଫିଲ୍ମ ଶିଖବା ନା ତ ସବ୍ ଟିକେ। ଏଇ ଗୁରୁ, ନାଟର ନାଁ ଟିକେ କହିଦିଅ ଗୁରୁ। ଓଇ ସାଙ୍ଗେ ଦେବାରେ ଗୋଟେ ନାଟର ନାଁ ଭାବିରେ ନା, ବୋଲେ ତମର ଗାଁ ଶିଖେଇ ଦିଏ ଏବେ ଆଇନା। ହଁ, ନାଟର ନାଁ ହେଲା ପ୍ରେମ ହେଇଗଲା ପ୍ରେମ ବାଟରେ, ଛାଡ଼ି ଚାଲିଗଲା ଅଧା ବାଟରେ। ସେଟା ଶିଖେଇବି କି କହୁଥିଲି ତ। ଇ ନାଟ। ହଁ, ହବ ବା, ହବ ଗୁରୁ। ହବ ତ ଆଉ କେମିତି ହବ ନାଇଁ? ଇ ନାଟକ ହବ। କେବଲେ ଆରମ୍ଭ କରବୁ? ଇ ଶୁକ୍ରବାର ଦିନ ପରା ଆରମ୍ଭ କରବୁ ଗୁରୁ। ସରପଞ୍ଚ ଆଜ୍ଞା ତ ଡାକୁତା। ଇ ସରପଞ୍ଚ ଆଜ୍ଞା ତ ଏମିତି ବୋଲଲା, ନାଇଁ ମୁଇଁ ନାଟ ସେ ଶିଖା, କେନ୍ତା ନାଟ ଶିଖୁଆ ସାଲ ଗୁରୁ ସାଙ୍ଗଲେ, ମୋର ଟିକେ କାମ ଆଛେ, ମୁଇଁ ନବରଙ୍ଗପୁର ଟିକେ ଯାଇକରି ଆସବି କହିଲା। ସେଟା ପାଇଁ ଗୁରୁ ଆସଲେ ତମେ ବିଚାର ଉଚାର କର ଆର୍ ନାଟ ଶିଖ ବୋଲଲା ସରପଞ୍ଚ ଆଜ୍ଞା। ଆର୍ କେନ୍ତା କରବୁ? ସରପଞ୍ଚ ଆଜ୍ଞା ତ ଆଇଲା, ଏଇଟା ତ ଆମକେ ବଡ଼ କଥା ବସଲା ଚନେ, ନାଟଟା ଶିଖବା ବୋଲତେ ଆମର ଭଲ ମନ୍ଦ ସବୁ ବୁଝି କରି ଗଲା। ଏବେ କହିଁ ଚିନ୍ତା ନାଇଁ, ନାଟ ଶିଖବାର ଠିକ ଆଛେ। ନାଟ ଶିଖବାର। ବନେଇଲା ତୁମେ ନାଟୁଆ ପିଲେ ଜତେବେ। ଏ ଗୁରୁ, ଇଟା ଏ ଜାଗା। ଇଟା ଏ ତ, ଇଟା ଏ କାଁ ଗୁରୁ, ମସ୍ତ ଜାଗା ପାଗା। ହଁ, ଠିକ ଆଛେ। ବଢ଼ିଆ ଆଛେ, ଡ୍ୟାନ୍ସ ଫ୍ୟାନ୍ସ କରବା କା ଜାଗା କାଇଁ ତ ନାଇଁ, ମସ୍ତ ଜାଗା ପାଗା। ଷ୍ଟେଜ୍ ତ ଗାଡ଼ଲାସ୍, ପାଛେ ଢେରନା ପେରନା ଗେନ୍ ଦେବା, ସେଟା ଆଗର କଥା ନୁହେଁ, ଶିଖାତା। ଶିଖାତା। ଲାଇଟ୍ ଫାଇଟ୍ ତ ମିଲସି, କତକ ନାଟେ। ଲାଇଟ୍ ଫାଇଟ୍ ମିଲବ, ଯେନ୍ତି ହେଲେ ମିଲବ। ଯେନ୍ତି ହେଲେ ମିଲବ, ଜାଗା ଅଛି। ଦୁଇ ଜଣ ବାହାରିଲେ କି ନାଇଁ ରେ? ରେଡି ହେଲେ କି ନାଇଁ? ଜଲଦି ବାହାର। ଏଠି ଗୁରୁ ବାହାରୁଛନ୍ତି, ଯାଅ ରେ। ଗୁରୁ, ଠିଆ ଉଠେ ଦେଲି, ଆସ ନାଚ ଆସନ୍ତା। ବୋଲ ରେ ବାବୁ, ଏଣେ ବ୍ୟସ୍ତ ହେଲେ ଚଲବ କି? ବ୍ୟସ୍ତ ହେଲେ ନାଟ ଶିଖବ କି? ସେନ୍ତି ହେଲେ ନାଟରେ ଥିବାର ଅଛି, ଷ୍ଟ୍ରଙ୍ଗ ଥିବାର ଅଛି, ବ୍ୟସ୍ତ ହେବାର ନାଇଁ। ଟିକେ ଟିକେ ତମେ ଯେତକି ବେଲେ ବାହାରବ, ସେମିତି କଣ ଲୋକ ପାଖରେ ଲାଜ କରାଇବ? ନାଇଁ, ସେମିତି ନାଇଁ। ସେଇଟାକୁ ଧୈର୍ଯ୍ୟ ଧରିବାର ଅଛି, ଧୈର୍ଯ୍ୟ। ଧୈର୍ଯ୍ୟ ଧରିଲେ ହବ ସେଇଟା, ଜାଣିଛ କି ନାଇଁ? ବ୍ୟସ୍ତ ହଉଛ କାହିଁକି ଏତେ? ମୁଁ ତ କହିବି ଆଉ, ମୁଁ କହିଲେ ହବ ନାଇଁ କି? ମୁଁ ତ କହିବି। ଇ ଗୁରୁ କଣ ବାସନ ମାରକେ ଆଇଲା ଅଛି, ନାଟ ଶିଖେଇବେ କି କେନ୍ତି ଆଲା? ଏଟା ଫାଲତୁ ଗୁରୁ ନା ମଦୁଆ ଗୁରୁ? ନାଟ ଶିଖେଇବ ନା କେନ୍ତି? ଏ ପିଲାମାନଙ୍କୁ ଠିଆ ଉଠେଇ ଦେଇ ବାସନ ମାରୁଛି। ଏ ନିଚ କହୁଛି, ସତ କହୁଛି। ଏ କଣ ଗୁରୁ ଆ? ହଁ, ତୁଇ ମଦୁଆ ରୋଲ କରବୁ, ଆଉ ତୋ ମାଇକିନାକୁ ଟିକେ ମାରଲା ମାରଲା ପରା କରବୁ, ସେନ୍ତି ହେଲେ ହବ? ନାଇଁ, ନାଇଁ, ଏମିତି ନାଇଁ, ଆମର ଘର ଲୋକ No, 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 no. ଏ ବାବୁ, ରୁହ ରେ, ରୁହ ରେ। ପଲେଇ ଯାଉଛନ୍ତି। ଏ, ରୁହ ରେ, ଯାଅ ନାଇଁ, ଯାଅ ନାଇଁ। ରୁହ, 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 ରୁହ। ରୁହ ରେ। କେନ୍ତି ରେ, ମ୍ୟାନେଜର ବାବୁ, ତମର ଗାଁର ପିଲାମାନେ ଦେଖୁଛ କି ନି? ସେମିତି ହେଲେ ନାଟ ଶିଖବେ କି? ରୋଲ କରଲା ସେମାନେ ଭାଗି ଗଲେ, ଦେଖୁଛ କି? ସେମିତି ହେଲେ ନାଟ ଶିଖବେ କି? ଟିକେ ବୁଝାଅ ସେମାନଙ୍କୁ, ଜାଣିଛ? ସେଟା ବୁଝେଇଲା ହବ, ଅଲଗା ଗୁରୁମାନେ କେତେ ଗେଲ ଦେଇଥାନ୍ତେ, ଜାଣିଛ ଆପଣ? ଓ, ଇ ଗୁରୁ ଆକା ବୁଝାଅ। ସେମାନଙ୍କୁ କହିଲି ଗୁରୁ, ଉଲ୍ଟା ପାଲ୍ଟା କହିବ ନାଇଁ, ଠିକରେ ନାଟ କରବ ବୋଲେ କରବ, ନହେଲେ ମାଡ଼ ମାରବି କହିଲି। ସେମାନେ ତ ପଳେଇଲେ ଗୁରୁ, ଏବେ କେନ୍ତି କରି ଯିବ ଗୁରୁ? ଏ ଗୁରୁ, ହେଲା ଗୁରୁ, କେମା କରିଦିଅ ଗୁରୁ। ତମର କେତେ ଖର୍ଚ୍ଚ ବାର୍ଚ୍ଚ ହେଲା ମୁଁ ଦେଇଦେବି ଗୁରୁ, ମତେ କେମା କର ଗୁରୁ। ଆପଣ ଏମିତି ହେଲେ ହବ କି? ଆପଣ ପଇସା ବର୍ବାଦ ହବ ଆଉ ଆପଣଙ୍କ ଇଏ ଇଜ୍ଜତ ବି ବର୍ବାଦ ହବ। ସିଏ ଶିଖଉଥିଲା, ସିଏ ମ୍ୟାନେଜର ଆଉ ଶିଖେଇଲାନି। ମୋର କିଛି ସେ, ମୁଇଁ ପଇସା ନେଇଥାନ୍ତି, ହେଲେ ନା ଶିଖାଇଥିଲି ସିନା ନେଇଥାନ୍ତି, ହେଲେ ମୋର ଟାଇମଟାକୁ ବର୍ବାଦ କରିଦେଲେ। ଏଇ ଗୁରୁ, ତମେ ଭଲ ଗୁରୁ, ତମେ ଏତେ ନା ପଇସା ନେଲ ନାଇଁ, ଅଜୁଆ ଗୁରୁ ଆଲ ପଇସା ନେଇଥାନ୍ତି ଗୁରୁ। ଓଇ ଗୁରୁ, ତମେ ଭଲ ଗୁରୁ, ଓଇ ଗୁରୁ, ତମକୁ ପ୍ରଣାମ କରୁଛି ଗୁରୁ, ତମେ ମୋର ପଇସାକୁ ବଞ୍ଚାଇ ଦେଲ ଗୁରୁ। ଆଲେ ଗୁରୁ, ଯାଉଛି।